हा सुख करता दुःख हरता वार्ता विघ्नाची पूर्वी पूर्वी प्रेम कृपा जयाची सर्वांगी सुंदर शेंदुराची कंठी झलके माल मुक्ता फळाची जय देव जय देव तेरा ही नाम पुकारूं मैं साथ तेरा बस चाहूं मैं तू आदि अंत महिमा तेरी हम पर बरसाए रखना मेरी बिगड़ी बनाना जय देव जय देव जय देव जय देव जय देव जय देव जय मंगल मूर्ति दर्शन मात्रे मन कामना पूर्ति जय देव जय देव देवा हो देवा गणेशा लंबोदर गणेशा ओम नम गणपते नमः जय गणेशा गणेशा लंबोदर गणेशा ओम नम गणपते नमः सुख करता दुःख हरता वार्ता विघ्नाची पूर्वी पूर्वी प्रेम कृपा जयाची सर्वांगी सुंदर शेंदुराची कंठी झलके माल मुक्ता फळाची जय देव जय देव तेरा ही नाम पुकारूं मैं साथ तेरा बस चाहूं मैं तू आदि अंत महिमा तेरी हम पर बरसाए रखना मेरी बिगड़ी बनाना जय देव जय देव जय देव जय देव जय देव जय देव जय मंगल मूर्ति दर्शन मात्रे मन कामना पूर्ति जय देव जय देव देवा हो देवा गणेशा लंबोदर गणेशा ओम नम गणपते नमः देवा हो देवा गणेशा लंबोदर गणेशा ओम नम गणपते नमः सुख करता दुःख हरता वार्ता विघ्नाची पूर्वी पूर्वी प्रेम कृपा जयाची सर्वांगी सुंदर शेंदुराची कंठी झलके माल मुक्ता फळाची जय देव जय देव तेरा ही नाम पुकारूं मैं साथ तेरा बस चाहूं मैं तू आदि अंत महिमा तेरी हम पर बरसाए रखना मेरी बिगड़ी बनाना जय देव जय देव जय देव जय देव जय देव जय देव जय मंगल मूर्ति दर्शन मात्रे मन कामना पूर्ति जय देव जय देव देवा हो देवा गणेशा लंबोदर गणेशा ओम नम गणपते नमः देवा हो देवा गणेशा लंबोदर गणेशा ओम नम गणपते नमः सुख करता दुःख हरता वार्ता विघ्नाची पूर्वी पूर्वी प्रेम कृपा जयाची सर्वांगी सुंदर शेंदुराची कंठी झलके माल मुक्ता फळाची जय देव जय देव तेरा ही नाम पुकारूं मैं साथ तेरा बस चाहूं मैं तू आदि अंत महिमा तेरी हम पर बरसाए रखना मेरी बिगड़ी बनाना जय देव जय देव जय देव जय देव जय देव जय देव जय मंगल मूर्ति दर्शन मात्रे मन कामना पूर्ति जय देव जय देव देवा हो देवा गणेशा लंबोदर गणेशा ओम नम गणपते नमः देवा हो देवा गणेशा लंबोदर गणेशा ओम नम गणपते नमः ଆଜ୍ଞା ମନ୍ଦିର 500 ବର୍ଷ ପୂର୍ବରୁ ଏ ମନ୍ଦିର ଆମେ ଜାଣିବା ତା ପୂର୍ବରୁ ଅଛି। ମୁଁ ଏଠିକାର ମନ୍ଦିର ମେନ୍ ଜଗନ୍ନାଥ ରାଉଳ ମେନ୍ ପୂଜାରୀ ମନ୍ଦିରର ମାନେ କାଞ୍ଚି ଅଭିଯାନ ଟାଇମ୍ରେ ଦେବତା ଆବିର୍ଭାବ ଅଛନ୍ତି। କାଞ୍ଚି ରାଜା ଯେତେବେଳେ ଯୁଦ୍ଧ କରିବାକୁ ଗଲେ ପୁରୁଷୋତ୍ତମ ଦେବ କାଞ୍ଚିରୁ ପଦ୍ମାବତୀ ଧରି ଆସିଲେ ଯୁଦ୍ଧରେ ଜୟ କରିକି ଗଣେଶଙ୍କୁ କହିଲେ ଆମେ ଚାଲ ପୁରୀ ଯିବା। ରଜା ପରେ ତାଙ୍କୁ ଆଦେଶ ହେଲା ଯେ ଆମେ ଏଠି ରହିବୁ ଆପଣ ମୋତେ ଦକ୍ଷିଣ ଦ୍ୱାରରେ ଦର୍ଶନ କରିବେ ରଜାଙ୍କୁ କହିଲେ। ରଜା ଚାଲିଲେ ଏଠୁ ଜଙ୍ଗଲ ପୁରା ଜଙ୍ଗଲ ପଞ୍ଚମା ଏ ଗାଁ ନାଁ ହେଉଛି ପଞ୍ଚମା 5ଟା ଘର ଥିଲେ। ସେ ଗୋଟେ କାଳିଗାଈ ଆସି ଗଛ ମୂଳେ କ୍ଷୀର ଦିଏ। ସେ ଗୌଡ଼ ଆସି ଦେଖିଲା ଯେ ଗାଈ କ୍ଷୀର ଦେଉଛି। ସେ ଗାଁର 5-10 ଲୋକ ଧରି ଆସିଲେ ଦେଖିଲେ ଯେ ଗାଈ କ୍ଷୀର ଦେଇ ଦେଉଛି। ତାପରେ ରଜାମାନଙ୍କୁ ସ୍ୱପ୍ନ ହେଲା 4-5ଟା ରଜାଙ୍କୁ ସ୍ୱପ୍ନ ହେଲା।
ସେମାନେ ଆସିକିରି ରାସ୍ତାଘାଟ ଟିକେ ସଫା କରିକିରି ଆଜ୍ଞା ଏ ମନ୍ଦିର ଟିକେ ଡେଭଲପମେଣ୍ଟ ହେଲା। ଆଜ୍ଞା ତ ତା ଏଥିପୂର୍ବେ ଏବେ ବର୍ତ୍ତମାନ 50 ବର୍ଷ ଭିତରେ ବହୁତ କିଛି ଡେଭଲପମେଣ୍ଟ ତା ପୂର୍ବେ କିଛି ନଥିଲା। ଖାଲି ଟିଣ କାବର ହେଇକି ଗୋଟେ ଘରଟି ଥିଲା, ଗଛଟା ଥିଲା। ଆଜ୍ଞା ଆଉ ଏ ତ ମାନସିକ ଦେବତା ଆପଣ ଆସିଲେ ଆପଣ ମାନସିକ କଲେ ଆପଣ ମାନସିକ ପୂର୍ଣ୍ଣ ହେଲେ ଆପଣ ବିଶ୍ୱାସ ହେଲା। ଯାହାର ଗୋଟେ ବ୍ରତ ଅଛି ବିନାୟକ ବ୍ରତ ବୋଲି ମାସକୁ ଗୋଟେ ଦିନ ଆଜ୍ଞା ଏ ଗୋଟେ ଦିନ ଆପଣ ଯାହା ଚାହିଁବେ ତାହା ପ୍ରାପ୍ତ ହେବ। ଆଜ୍ଞା ଚତୁର୍ଥୀ ଶୁକ୍ଳପକ୍ଷ ଚତୁର୍ଥୀ ଆଚ୍ଛା ସେଇଟା ଗଣେଶଙ୍କର ବ୍ରତ। ସନ୍ତୋଷିମା ବ୍ରତ ଯେମିତି ଶୁକ୍ରବାର ଏ ସେମିତି ଗଣେଶ ବ୍ରତ ମାସକୁ ଗୋଟେ ଦିନ ଆପଣ ଯାହା ଚାହିଁବେ ତାହା ପ୍ରାପ୍ତ ହେଉଛି। ଏମିତି ହେଇକି ଲୋକ ବହୁତ ଆସନ୍ତି ଆଉ। ଏଇଟା ଆମର ଗଞ୍ଜାମର ସିଦ୍ଧ ବିନାୟକ ସିଦ୍ଧ ବିନାୟକ ପଞ୍ଚମ ଭଗବାନ ମାନେ ପୁରା ଯାହା ବି ଆମେ ମନାସିବା ତା ତୁରନ୍ତ ସିଦ୍ଧ ହେବ। ବିଶ୍ୱାସ କଲେ ତୁରନ୍ତ ସିଦ୍ଧ ହେବ। ଆଉ ଏଇଠ ପର୍ବପର୍ବାଣି କେମିତି ନା କୋଉଠି ବଡ଼ ପର୍ବ ଆକ୍ଚୁଆଲି ଏଇଟା ଗଣେଶ ପୂଜାକୁ ପ୍ରାୟ 2 ଲକ୍ଷ ଲୋକ ଜମା ହେଉଛନ୍ତି ଆଜ୍ଞା ବିନାୟକ ବ୍ରତ ଯେଉଁ ଭାଦ୍ର ମାସରେ। ଆଚ୍ଛା ତାପରେ କାର୍ତ୍ତିକ ମାସ ମାଘ ମାସ ଏମିତି ଖାଲି ଦିନ ମାନଙ୍କରେ ପିକନିକ ବିବାହ ବ୍ରତ ସଭା ମିଟିଂ ସବୁ କିଛି ହେଉଛି। ଆଜ୍ଞା ଏ କମିଟି ହେଇଗଲା, କମିଟି ଭାଗିଲା, କମିଟି ହେଇକି ଏବେ ତହସିଲଦାର କଲେକ୍ଟର ଆଜ୍ଞା OIC ଏମାନେ ବୁଝୁଛନ୍ତି ମନ୍ଦିର। ଆଜ୍ଞା ସବୁ ଲୋକ ଟିକେ ରଖିଛନ୍ତି ସେ ସବୁ ଦାୟିତ୍ୱ ନେଉଛନ୍ତି। ଆଜ୍ଞା ତାଙ୍କେ ମାସକୁ 15 ଦିନକି ଆସିକିରି ମିଟିଂ କରିକି ଏ ହୁଣ୍ଡିରୁ ଟଙ୍କା ପଇସା କାଢ଼ିକିରି ଆଜ୍ଞା ସବୁ କାମ ଚାଲିଛି। ଆଉ ମନ୍ଦିରରେ ଭୋଗ ଫୋଗ ମିଳେ ନା? ଭୋଗ ଆପଣ ଅଳ୍ପ ଭୋଗ ଦେଉଛି, କେଜିଏ ଚାଉଳ ଭୋଗ ହେଉଛି ଶକରଗୋଳା, ଆଚ୍ଛା ଭାତ ଡାଲି ତରକାରୀ। ଆପଣ ଆସିବେ 3 ଲୋକ 4 ଲୋକ ଖାଇବେ ବୋଲି କହିଲେ ତା ପାଇଁ ବୋଲି ଏକ୍ସଟ୍ରା ଚାଉଳ ପଡ଼ିବ, ଭୋଗ ହେବ, ଆପଣ ପାଇକି ଯିବେ। ଆଚ୍ଛା ଆଉ ଜଣେ 2 ଜଣ ହେଲେ ମେକଅପ୍ କରିଦେବେ। ଆଚ୍ଛା ବହୁତ ବଡ଼ ଶାନ୍ତ ପରିବେଶରେ ଅଛି ମାତ୍ର ମନ୍ଦିରଟା ନାଇଁ କି? ବହୁତ ଶାନ୍ତ। ହଁ पंचमा गणेश विख्यात आम ओडिशा विख्यात ये है गणे नारायण रुद्रे अंबिके भास्कर तथा भिन्ना भिन्ना नकदम पंचुदेव नमस्ते हेले गणेश हेले आमर है गणेश आमर जो गछ मूल फुटवा गछ है उस्थ देवता उस्थ गछ सी है विष्णु ता तुल अच्छा गणेश ता पाखे अच्छा महादेव ता पाखे अच्छा पार्वती ता पाखे अच्छा सूर्य से जो ये पंचमा पंचदेवता थिबारु ए गाँव ना है पंचमा आम ओडिशा रे जो विख्यात पंचमा गणेश बेले आगे जानवे आगे सिद्ध विनायक जानवे पंचमा गणेश बेले सब जानवे